Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད་པ་སང་ན་རྩ་བའི་དལ། དེ་ནས་ཡེ་སང་སྔན་ལ་སྙན་ཐུང་གཉིས་བརྒྱུད་དེ་ངས་ང་ཏང་གཏི་མུག་སྒང་པ་འབྲི་མིག་དེ་ནས་སྐུ་ཞབས་ངག་དབང་དཔལ་འབྱོར་སྐུ་མདུན་ཅེས་མི་ཡང་ཁེ་ན་གུ་རུ་ཇི་ཞུ་བ་ནོག། ཁོང་དགུང་ལོ་94སྐྱོད་དེ་མ་ཕྱི་མི་བཞུགས་སེ་ནོག། དེ་ནས་ཁོང་ནི་སྐུ་ཚེ་ཉམས་མྱོང་མཛད་པ་འཕྲིན་ལས་སི་སྐོར་ལ་ཁེ་ན་སྙན་ཐུང་ཆུང་ངུ་བརྒྱུད་དེ་ངེད་ཅག་ན་སྐུ་མདུན་ལ་ཁོང་གི་ཞལ་ལྟ་བདེ་མོ་ནས་ང་ཡེ་སང་སྔན་ལ་གསན་ཆ་གཟིགས་ཆ་ལ་ཕུལ་པིན། དེ་ནས་ད་དེ་རིང་མཇུག་མ་ཁག་པོ་ག་ན་ཁེ་ན་ང་ཏང་ལ་དྭགས་སི་དེ་ཙ་ན་ང་ཏང་མེས་པོ་གུན་ག་འུ་ནི་ཁེ་ན་གོ་མ་འབྲོག་ར་རྒྱལ་པོའི་དབང་ངི་ཡོག་ག་ལ་དྭགས་སོང་། ཡང་ང་ཏང་ཁེ་ན་ཇམ་མུ་ཁ་ཆུ་ལི་ཁག་ཅིག་ཚུར་ལ་ལུས་ལོ་མང་པས། དེ་སྟིང་ན་སྤྱི་ལོ་1947ནི་ན་ལ་དྭགས་རྒྱ་གར་ལ་རང་དབང་རང་བཙན་ཐོབ། དེ་སྟིང་ན་ཇམ་མུ་ར་ཇ་རྒྱ་གར་རྒྱལ་ཁབ་ནང་མཉམ་པོ་འདྲེས། དེ་བོ་ཡག་སྟེ་ཁེ་ན་ང་ཏང་ཁེ་ན་རྒྱ་གར་རི་ཁག་ཅིག་གྱུར་ལ་དྭགས་པ། དེ་དུས་ཚང་མ་ན་དེ་རིང་ཚག་པ་ང་ཏང་ཧྲི་དི་ཐོག་ན་ཡིན་འགྲོ། ང་ཏང་ཆོས་སི་ཐོག་ན་ཡིན་འགྲོ། ང་ཏང་རྒྱུ་ནོར་དཔལ་འབྱོར་རི་ཐོག་ན་ཡིན་འགྲོ། ང་ཏང་ཤེས་རིག་སི་ཐོག་ན་ཡིན་འགྲོ། ང་ཏང་ཁེ་ན་སྤྱི་ཚོགས་སི་ན་ཐོག་ན་ཡིན་འགྲོ། ཡོན་ཏན་ནི་ཡར་རྒྱས་གོང་འཕེལ་ལི་ཐོག་ན་ཡིན་འགྲོ། དེ་ཚང་མའི་ནང་ཁེ་ན་མ་མི་མང་པོ་གིས་ཁེ་ན་མ་ཞབས་ཏོག་མ་མང་པོ་ང་ཏི་མེས་པོ་གུན་ནི་ཕྱི་མི་གུན་ནི་ཞུ་བ་མཛད་དེ་ཡོད་དེ་ནོག། ཡེ་ཡང་ཚང་མ་མཁྱེན་མཁྱེན་པ་ནོག། ང་ཏང་ནམ་ལ་དྭགས་ལ་ཞབས་ཏོག་ཞུ་མཁན་ནི་ཞལ་ལྟ་སལ་ན་དེ་ནི་མི་ཁ་ཅིག་ང་ཏང་འོ་ཐོག་སི་ང་ཏང་མེས་པོ་ཁ་ཅིག་མཚན་གུན་ཁེ་ན་མེད་མ་ན་ང་ཏང་བརྩོན་འགྲུས་མ་ཆུ་བ་ལྷ་མོ་ན་མཉམ་པོ་ང་ཏི་ཞལ་ལི་ཀ་ཧྲིབ་ཅིག་ཡོངས་བཏང་མ་ན། དཔེར་ན་ཞིང་གཤེགས་དམ་པ་བ་ཀུ་ལ་རིན་པོ་ཆེ་སྐུ་མདུན་ང་ཏང་ལ་དྭགས་སི་ཡོད་དོ་མེད་དོ་རྩ་བའི་བླ་མ་མ་ཚད་པའི་ཁེ་ན་ཧྲི་དི་ཐོག་ན་ཁེ་ན་ལ་དྭགས་ལ་ཁེ་ན་དེ་ནས་ལ་དྭགས་པ་ཕྲུ་གུ་ཚང་མ་དེ་ཙ་ན་ཀ་མང་གོ་ཡོད་ཙ་ན་ཉམ་ཆུང་ཡོད་ཀྱག། ཅང་ཤེས་ས་མེད་ཀྱག། སྦུན་སྦུན་ཡོད་ཀྱག། མཐོང་གོམས་ཉམས་ལེན་མེད་ཀྱག། ངོ་མིག་ཚུང་ཚེ་ཡོད་ཀྱག། འོ་དེ་དུས་ལ་ཁེ་ན་དེ་ནས་ང་ཏང་ཕྲུ་གུ་གུན་ཙོགས་ལ་ང་ཏི་ཐེབས་ཆུང་བ་ཐམས་སེ་ཁྲིད་དེ་ཡར་རྒྱས་སི་ལམ་མི་ཀ་སྐྱོད་མཁན་ལ་དྭགས་ལ་ཁ་ཏ་བསླབ་བྱ་ཆོས་སི་ཐོག་ན་ཧྲི་དི་ཐོག་ན་ཡོན་ཏན་ནི་ཐོག་ན་རྒྱུ་ནོར་དཔལ་འབྱོར་རི་ཐོག་ན་ཅི་ཚང་མའི་ཐོག་ན་ཁེ་ན་ལ་དྭགས་ལ་ཁེ་ན་ལམ་སྟན་ན་མཛད་མཁན་པོ་དེ་ནི་ཞིང་གཤེགས་དམ་པ་བ་ཀུ་ལ་རིན་པོ་ཆེ་བཞུགས་སེ་ནོག། ཁོང་གི་མཚན་ཧྲིབ་ཅིག་ག་ཡོང་བ་ནོག་ང་ཏི་ཚང་མའི་ཞལ་ལ། དེ་ན་མཉམ་པོ་མཉམ་པོ་དེ་ནི་དེ་ཙ་ན་ཁོང་ང་ཞབས་ཕྱི་ཞུ་མཁན་ནི་ཡང་ང་ཏང་ཧྲི་དི་ཐོག་ན་ཁེ་ན་ང་ཏང་དཔོན་པོ་མ་མང་པོའི་མཚན་ཡོང་བ་ནོག། ཡ་དེ་ཙ་ན་ཁེ་ན་ང་ཏང་ལ་དྭགས་སི་ཤེས་རིག་ནང་དེ་ནི་ཡོན་ཏན་ནང་དེ་ནི་རྒྱལ་རབས་ནང་སྤྱི་ཚོགས་སི་ནང་ཁེ་ན་གླུ་རིག་བྱ་སོགས་སྒྲ་སྒྲོལ་མོ་རྒྱལ་རབས་འདི་ཚོ་ཤེས་རིག་ནང་དེ་ཚང་མ་ན་ཡོད། ཆོས་ནང་དེ་ཚང་མའི་ནང་དེ་ནས་ཞབས་ཕྱི་ཞུ་མཁན་མ་མཁས་པ་དཔེར་ན་ང་ཏང་སག་ཏི་པ་ཨ་བ་ལེ་ཨ་བ་བཀྲ་ཤིས་རབ་རྒྱས། ཡ་དེ་ན་ཙོགས་ལ་ཁེ་ན་ཡོན་ཏན་ནི་ཐོག་ན་ས་བུ་པ་ཇོ་ཧེ་ཙན་དན་མུན་ཤི་ཞུ་མཁན་པོ་ཁོང་ཡང་མ་ང་ཅན་ཅིག་བཞུགས་ས་མཛད་འདུག། ཡ་དེ་ན་ཙོགས་ལ་ཁེ་ན་གོ་མ་གོ་མ་ལ་དྭགས་སི་ནང་ཡང་ཡོན་ཏན་ལ་ཁེ་ན་མ་ཧྲན་ཏེ་ཕྱག་ལས་མཛད་མཁན་ཡི་ལི་ཇོ་ལྡན་དོ་ཙོགས་སི་ཀ་ད་མ་ན་མང་པོའི་མཚན་ཁོ་ར་ནོག། ཡིན་ནའང་ང་ཚོར་ཆ་ལ་ཁེ་ན་དེ་ན་མ་ན་ལ་དྭགས་ལ་གོ་ན་ཕར་ལ་ང་ཏང་ཁེ་ན་ལ་དྭགས་པ་མ་བཀའ་དྲིན་སྐྱོང་མཁན་ལམ་སྟན་མཁན་ང་ཏང་ཁེ་ན་མ་ན་ཁ་ཏ་ལམ་སྟོན་སལ་མཁན་མ་བསླབ་བྱ་བཟང་པོ་སལ་མཁན་ལ་དྭགས་སི་ཕི་ཡ་ཚ་ན་ཡོད་མཁན་ལ་དྭགས་སི་ཉམ་ཆུང་ངལ་བ་ཅན་ཁ་མེད་ལྕེ་མེད་ཀུན་ལ་ཁེ་ན་ལྕེ་མེད་ལ་ལྕེ་སལ་མཁན་ཁ་མེད་ལ་ཁ་སལ་མཁན་བསམ་མེད་ལ་བསམ་པ་བཅུག་སེམས་ཚིག་ན་བཅུག་མཁན། དེ་མི་གཅིག་གཅིག་ཁེ་ནང་དེ་ནས་ཤྲི་དར་ཀོལ་འབྲུ་ལུ་སྐུ་མདུན་པཎྜི་ཏ་འབྲུ་ལུ་ཞུ་མཁན་ཡང་ན་མཱས་ཊར་ཇི་ཁོང་ང་ཁེ་ནང་ཞེ་མིང་ཙོགས་ལ་ཆུང་ངུ་ནི་ན་མཱས་ཊར་ཇི་ཞུ་མཁན་ཁོང་ངི་སྐོར་ལ་ཁེ་ནང་ང་མ་མང་པོ་ཚོར། ང་ཏང་མི་རྒད་པོ་རེ་ན་བདེ་མོ་རེ་ན་ཡིན་ནང་ལ་དྭགས་ཁོ་རི་ན་པཎྜི་ཏ་འབྲུ་ལུའི་ཙམ་ཅིག་ལ་དྭགས་སི་ན་ཡར་རྒྱས་གོང་འཕེལ་ཡིན་ན་ང་ཏང་ཁེ་ནང་ཁོང་ངི་ལ་དྭགས་ལ་ཞབས་ཕྱི་ཞུས་སོ། དེ་སྐོར་ལ་མ་མང་པོ་པཎྜི་ཏ་འབྲུ་ལུ་འདི་ལ་དྭགས་སི་ཕི་ཡ་མ་ང་ཅན་ཅིག་ཅོས་ཁག་ལ་གང་ཅིག་ང་ཏང་ཚང་མའི་ཞལ་ལི་ཀ་མ་ཡོང་བ་མི་འདུག། མ་ཚོར་ར་མི་འདུག། མ་ཅང་ཤད་མཁན་ཡང་ཡོང་བ་མི་འདུག། ཡང་ན་པཎྜི་ཏ་འབྲུ་ལུ་ཁེ་ནང་ལ་དྭགས་ལ་ཁེ་ནང་མ་ང་ཅན་ཅིག་ཅོས་ཁག་ལ་དེ་འོང་ཞེས་པཎྜི་ཏ་འབྲུ་ལུའི་མིང་ཀ་ཅི་ཧོལ་ཅིག་ལོ་ཅིག་ཧོལ་ཅིག་ཡོད་ཀྱག་ལོ་དེ་འོང་ཞེས། དེ་མིན་ན་ཅང་མ་ན་པཎྜི་ཏ་འབྲུ་ལུའི་སྐད་ཅིག་མ་ན་མི་འདུག། རང་བཞིན་ནི་ང་ཏང་ཨི་ཟུག་མི་རྒད་པོ་རེ་དེ་ཟུག་རེ་ཀ་ན་པཎྜི་ཏ་འབྲུ་ལུའི་སྐོར་ལ་ཚོར་ན་དེ་ནི་མ་ན་ཧ་ལ་ཤ་ན་ཡང་མ་ན། ཁོང་ཁེ་ན་མ་མི་ང་ཅན་ཅིག་ང་ཏང་ལ་དྭགས་སུ་མ་ན་རྗེ་དང་མི་ཡན་ཅ་ཞིག། ཁོང་ཡང་མཚན་མ་ན་ཡང་ཡང་ཁུར་དགོས་ཤ་ཞིག། ཡང་ལ་དྭགས་པ་ཡོང་ཆ་ཆ་ནི་གཞོན་ནུ་ངུན་ན་ཁེ་ན་པཎྜི་ཏ་འབྲུ་ལུ་སུ་ཡིན་ཀྱག་ཁོ་ཅི་ཅོས་ཀྱག་ལ་ཀན་མོ། དེ་ནི་ཁོ་མཛད་མཁན་ནི་ཁོའི་མཛད་པ་འཕྲིན་ལས་ན་ང་ཏི་ལ་དྭགས་པ་བཀའ་དྲིན་སྐྱང་མཁན་པོ་ཡང་མ་ན་རྗེད་མི་དགོས་ཤ་ཞིག་ཡིད་དུ་བོར་དགོས་ཤ་ཞིག། མ་ན་ང་ཚོར། ཅི་ཟེར་ན་པཎྜི་ཏ་འབྲུ་ལུ་ཁེ་ནང་ཁོ་མ་མཁས་པ་ཆེན་མོ་བཞུགས་སེ་ཡོད་ཐིག་འདུག། ང་ཏང་ཁ་ཆུལ་པ་པཎྜི་ཏ་བཞུགས་སེ་ཀྱག། ཁོང་ངི་གཟིམ་ཁང་ཁེ་ནང་ཁ་ཆུལ་ལ་རེ་ན་བ་རེ་ཟེར་ས་ཁེ་ནང་ཁོང་གཟིམ་ཁང་སྤྱི་ལོ་1980འི་ནང་ང་ཁ་ཆུལ་ལ་11པའི་ནང་སིལ་ཙ་ན་ང་ཞི་མེ་མེ་ལེ་ནང་ཨ་བ་ལེ་གཉིས་ཀའི་ཀ་ན་ཁེ་ནང་པཎྜི་ཏ་འབྲུ་ལུའི་སྐོར་ལ་མ་ན་ཡང་མ་ཞལ་ལྟ་ཡང་ཁག་ཅན་རེ་མ་ན་བདེ་མོ་རེ་ང་ཚོར་རེ། པཎྜི་ཏ་འབྲུ་ལུའི་ཕྱག་ལས་ནང་དེ་ཚང་མའི་ཀ་ང་དེ་ཙ་ན་ང་རྗེས་སུ་ཡི་རང་ཡོད་པིན་ཡ། ཡོད་པ་ང་ཁ་ཆུལ་ལ་ཨེས་པི་ཀོ་ལེཇ་ལ་སིལ་ཙ་ན། དེ་ནས་ཞག་ཞིག་ང་ཁེ་ན་ཁ་པར་ཅོས་པིན་མ་ན། པཎྜི་ཏ་འབྲུ་ལུ་ཟེར་མཁན་ནི་ཁང་པ་ཁེ་ན་ག་ན་ཡོད་ཀྱག། པ་ཏ་ཅོས་པ་རེ་ན་བ་རི་ན་ཡོད་ཀྱག་ཟེར་པ་མ་ན་དེ་པཎྜི་ཏ་འབྲུ་ལུའི་ཁང་པ་ང་མ་ན་ཆ་དགོས་ཤ་རག་མ་ན། སུ་རེ་ཡོད་མ་ན་ཁོང་གི་དག་ས་ད་དེ་ཀ་ཁོང་གི་ཁང་པ་པཎྜི་ཏ་འབྲུ་ལུ་ད་སྐུ་གཤེགས་སེ་མེད་ཀྱག་དེ་ཟེར་ན། སུ་རེ་ཡོད་དེ་བསམ་སེ་མ་ན་ང་འདོད་པ་ཡོང་། དེ་ནས་ང་བཙལ་ལེན་བཙལ་ལེན་སོང་བ་པཎྜི་ཏ་འབྲུ་ལུའི་ཁང་པ་སླེབས་ཉེ་ར་རེ་ན་བ་རི་ཡ་རེ། མ་ན་སྔན་མའི་ཁང་པ་ཆེན་མོ་འདུག། ཁོང་གི་བུ་ཚ་ཨ་ཤོག་འབྲུ་ལུ་ཟེར་མཁན་ཅིག་བཞུགས་འདུག། མ་རིན་ཅན་ཅོས་མ་ན། ང་ཡིན་ན་ཟོ་ཧྲིབ་ཅིག་སོང་མིན། གསོལ་ཇ་ས་ལེ་མ་ཚད་མ་ན་དོན་ཛ་ཙང་ས་ལེ་མ་ན་འདོད་པ་སེ་མ་ནི་མ་ན་མ་ཕུད་མ་ན། ང་ཞི་ཨ་བ་ལེ་ངུ་ནང་ཤེས་འདུག། འོ་དེ་དེ་ཨ་ཤོག་འབྲུ་ལུ་ཨ། ག་ཟུག་ཤེས་ཤེས་སེན་པི། ཧ་ལང་ཀི་ཨ་བ་ལེ་ཅང་དེ་སྐོར་ལ་ཅང་མོལ་ལ་མི་འདུག་ཨ་ཤོག་འབྲུ་ལུའི་སྐོར་ལ། སྐྱོད་པ་སང་ན། དེ་ནས་དཔེར་ན་པཎྜི་ཏ་འབྲུ་ལུ་ཁེ་ན་སྐོར་ལ་ང་ག་རུ་ཚོར་ཏེ་ན་ང་ཞི་མེ་མེ་ལེ་ཁེ་ན་དགེ་རྒན་ཡིན་པིན། ད་ང་ཨ་ཞང་ངག་དབང་དཔལ་འབྱོར་རི་སང་པ་ལ་ཟ་ན་ང་གཏིང་མོ་སྒང་གོ་མ་པྲའི་མ་རི་སི་ཀུལ་ལ་སིལ་ཙ་ན། ང་ཏང་ཨུར་དུ་སྐད་ལྷབ་མཁན་པོ་ཆུ་ཤོད་པ་ལི་ཡ་ཀཏ་ཨ་ལི་ལོ་ཅི་ལོ་ཁོང་བཞུགས་འདུག། བོད་ཡིག་ལྷབ་མཁན་པོ་ཁེ་ན་སྐ་ར་བསྟན་འཛིན་རྣམ་རྒྱལ་བཞུགས་འདུག་ཟེར་རེ། བསྟན་འཛིན་རྣམ་རྒྱལ་ལོ་ངའི་མེ་མེ་ལེ་ཡིན་ནོག། མེ་མེ་ལེ་ཁེ་ན་ད་གོ་མ་གོ་མའི་མ་ན་དགེ་རྒན་ཡིན་ནོག། མེ་མེ་ལེ་ཡ་ཁེ་ན་ཨུར་དུ་ནང་བོད་ཡིག་གཉིས་ཀ་ཤེས་འདུག། ཨུར་དུ་ཡང་རྒྱལ་ལ་ཤེས་ཟེར་མ་ན། བོད་ཡིག་ཏུ་མ་ན་མེ་མེ་མ་མཁས་པ་བཞུགས་ཟེར་ཀྱག། ཡོད་པ་དེ་ཙ་ན་མེ་མེ་ཕྱ་ང་མ་ཤར་ལ་བཞུགས་ཟེར་ཀྱག། ངེ་ན་ང་དེ་ཕྱ་ང་རེ། ཡུས་པ་འོ་ཙ་ན་མེ་མེ་ལེ་རུང་ཞིག་ཤད་ཅན་པཎྜི་ཏ་འབྲུ་ལུ། པཎྜི་ཏ་འབྲུ་ལུ་དེ་ཙ་ན་ཊི་ཨོ་ཡིན་ཀྱག། ངེ་ན་ཏ་སིལ་ཨེ་ཇུ་ཀེ་ཤན་ཨོ་ཕི་སར་ཡིན་ཀྱག། ད་ཡིན་ན་ང་དེ་འོ་རེ་རེ་བ་རེན་ལེ་སྟག་པ་དེ་ངེ་ན་ཨེ་ཌི་ཨའི་བཞུགས་སེ་ནོག་ཟེར་འདུག་པ་ལ་དྭགས་སི། དེ་འོ་ཅི་མིན་ཅི་ཤེས་ཨེ་ཌི་ཨའི་ཕུལ་ཕོམ་པོ། ད་དེ་ཙ་ན་ང་ཞི་མེ་མེ་པ་ཊི་ཨོ་ཟེར་འདུག་ཡ་ལེ། ཏ་སིལ་ཨེ་ཇུ་ཀེ་ཤན་ཨོ་ཕི་སར་བཞུགས་སེ་ནོག་ཟེར་རེ། ཁོང་ཁེ་ན་འོ་ཟོ་ད་ང་ཞ་ང་བ་སང་མོ་ལ་ཛ་དེ་འདུག། མ་ན་ཀྲུ་ལ་སྐྱོད་ཅན་ལོ་ལེ་ལ་དྭགས་ས་ཡོད་ཀ་ནི་སྐུལ་གང་མེ་ན་ལོས་ན་ལན་པོག་གཉིས་མེད་ཁ་མེད་མ་ན། དེ་ནི་ཁོང་སྐྱོད་ཅན་ལོ་ངེ་ན་ལེ་གཟིགས་ཐོག་ཛ་ད་ལ། དེ་ནི་ང་ཞི་མེ་མེ་ལེ་ཏེའོ་ང་དེ་རུང་སྤོ་ཤ་དེ་ནག་ཕྱ་ང་ཁེ་ན་མེ་མེ་ལེ་ངུན་བཞུགས་སེ་པིན་ལོ། སྔན་མ་ཞག་པ་ལ་ལོན་ཅིག་སླེབས་ལོ་པཎྜི་ཏ་འབྲུ་ལུ་སྐྱོད་འདུག། ཕྱ་ང་སྐུལ་ལ་གཟིགས་ས་ལ་སྐྱོད་འདུག་ཟེར་པ་ཅིག་ད། ད་ཁོང་རེ་ཧེ་སབ་མ་ན་ཅི་ཚང་མ་གྲ་སྒྲིག་ཅོས་ཀྱག་རྒྱལ་ལ་ཅོས་སེ། ཐོ་ར་ཟུག་པོ་ལ་སྔ་ཏོག་ལྟ་ཙ་ན་མ་ན་ཕྲུ་གཉིས་སེ་ཁ་བཏང་སོག་ལོ་ངེ་ན་མཚན་ལ་ད་རུང་ཁ་བི་རུ་རུ་པིུར་བཏང་པའི་དཀྱིལ་འདུག་ལོ་ལེ་མ་ན། པེ་བོ་རེ་ཁེག་བཏང་འདུག་མ་ན་མ་ན་ཁ་ཚན་མ་ན་དཀྲོག་ཤ་སེ་ཁ་ལེ་མ་ན། ཡ། ང་ཞི་མེ་མེ་ལེ་ན་མཉམ་པོ་མ་ཧྲ་དཔལ་ལྡན་ཟེར་མཁན་ཅིག་བཞུགས་སེ་པིན་ལོ་ཕྱང་པ། ད་དེ་མ་ཧྲ་དཔལ་ལྡན་པོ་སུའི་བཞུགས་སེ་པིན་ག་རེ་མ་ན་མ་ཧྲ་དཔལ་ལྡན་མ་ང་ཅན་ཅིག་བཞུགས་སེ་ཀྱག། ང་ཅི་ན་མ་སྟར་དཔལ་ལྡན་ནི་ཕྱག་ན་བྲིས་ཁན་ནི་ཕྱག་བྲིས་དཔེ་ཆ་མ་མང་པོ་ཡོད་མ་ན། མེ་མེ་ལེ་ན་མཉམ་པོ་དགེ་རྒན་ལ་བཞུགས་པ། དེ་ནས་མ་སྟར་དཔལ་ལྡན་དཔེ་ཆ་བྲིས་ཆ་ནང་ཡིག་གཟུགས་ཚང་མ་བདེ་མོ་འདུག། དབུ་ཅན་ནི་ན་བྲིས་ཡ་མཛད་འདུག། དེ་ནས་མ་ཤུགས་ཅན་ཡོད་པིན་ལོ་མ་ན་མ་ན་མགྱོགས་པ་བྲིས་ཡ་མཛད་པིན། ང་ཅི་ན་མ་དཔེ་ཆ་མང་པོ་བཞུགས་སེ་མ་སྟར་དཔལ་ལྡན་ནི་ཕྱང་པ་དཔལ་ལྡན་པོ་སུའི་བཞུགས་སེ་མིན་དཀོན་མཆོག་མཁྱེན། མ་སྟར་དཔལ་ལྡན་ན་ང་ཅི་མེ་མེ་ལེ་གཉིས་ཀ་ཡོད་པིན་ལོ། ད་སྔ་ཏོག་ག་མེ་མེ་ལེ་སྔ་ཏོག་ག་བཞེངས་པིན་ལོ། ད་པཎ་ཌི་ཏུ་ལུ་སླེབས་ཆོག་བསམ་སེ་ད་མ་ན་པ་ཚན་ཟེར་རེ་ཁ་བཏང་སེ་མ་ན་ཁེག་ཁྲུ་གཉིས་སེ་བཏང་སེ་འདུག་ལོ། ད་རུང་མ་ན་བིའུ་རུ་རུ་བིའུ་རུ་ཁ་བཏང་པའི་སྐྱིལ་འདུག་ལོ་ངེ་ན། དང་པ་བན་ཅེ་མ་སྟར་དཔལ་ལྡན་སྐྱོར་ལོ། ཨ་ཞང་ལེ། ཅི་ཙན་ག་རེ་ད་མ་ན་ཁ་ང་ཅན་བཏང་སོང་ད་སྐྱོ་འདུག་ག་པཎ་ཌི་ཏུ་ལུ་ཨ་མ་སྐྱོ་ནི་ད་ཅི་མོ་ནི། ཏི་ཁ་ཚང་མི་ན་ག་ན་སྐྱོ་ཅན། འབྲུ་ལུ་སྐྱོ་ཅན་ད་ཐག་ཆོད་མི་སྐྱོ་ལེ། ང་ཏང་ཅི་ཙན་ག་རེ་སྐུལ་པོ་ཕེ་ཉན་ནོ་བ་མི་ཉན་ནོ་བ་མ་ན་ཟེར་པ་ཅི། ད་ག་རེ་དེ་དཔལ་ལྡན་ལེ་མ་ན། ང་ཏང་ཁ་ཚག་རྒྱ་ཚག་ཕྱག་སེ་མ་མ་ཅིག་ད་ཅོར་རྒྱལ་ལེ་མ་ན། འབྲུ་ལུ་སྐྱོད་ནང་མ་སྐྱོད་ནང་ད་ཁོང་སྐྱོད་ལེ་ཟེར་པ་ས་ན་ང་ཏང་། མ་ན་འབྲུ་ལུ་ད་བོར་ལེ་མ་ན་འབྲུ་ལུ་མ་ན་སྐྱོད་ཅན་མ་ན་མི་སྐྱོད་དོ་ག་ན་སྐྱོད་ཅན་ཏི་སེ་ཁ་ན་ལེ་ན་སྐྱོད་ཅན་ཀྱག་ངེ་ན་ལེ། རྒྱ་ཟེར་རེ་ཉིས་ཀ་འབྲུ་ལུ་མི་སྐྱོད་ཅན་ཞོ་ཐག་ཆོད་དེ་ཨིན་ནང་། བ་ཅི་ཡ་སོང་སེ་ཁ་བ་རེ་ཕྱག་རྒྱ་བན་ཡོད་པིན་ལོ་པ་དེ་ཅི་ཅི་ཁེན་ཏོག་ཅི་ཡ་བིང་ཚེ་ན། སྐྱོད་ཅ་མེད་ན་ཉེ་རང་འབྲུ་ལུ་ལེ། དེ་ག་ཞོ་ནས་མདུན་པོ་ལ་མིག་ཅིག་ཅིག་ཁྲིད་བཅུག་སེ། ཁ་མ་ན་དཀར་པོ་སོང་སེ་པད་ཇོན་མགོ་ནས་ནང་ཇོན་ནོ་ཇོན་ཁྱོང་ལོ་ནས་མ་ན་ཁྲིག་ཁོ་རང་ཆུ་ཆ་ཆུ་མ་ཆ་རེ་ཡ་མ་ན་ཆུ་ཀ་སྐུལ་བེད་པིན་ལོ། ད་དེ་ས་ན་ག་རི་ཡང་མེད་པ་ཉི་ཐིག་ཅོ་ཆ་མེད་ནི་མ་ན་ཉི་ཐིག་ཡང་ཉི་མ་ཡང་མེད་པ་ས་ན་དོའང་ཇག་ཕེག་ཏུས་པོ་ཨ་ཟུག་ཞིག་མ་སོང་ལོ་གུ་ལུ་ཁོ། ཁོ་རང་ཨ་ཟུག་ཡོད་ཀ་ངེ་ན་ལེ། འབྲུ་ལུ་ཨ་ང་ཏང་ཏུས་སི་འཁོར་ལོ་ཡོད་ཀྱག་ལ་མི་ཀ་ག་རི། ཆུ་ཆ་མི་ནེཊ་15་ཁོ་རི་ཀ་ང་ཁྲིག་ལེབ་སོག་དི་ཀ་ཟེར་ར་ལོ་ངེ་ན་ཆབ་ལེབ་སི་ན། པ་གུ་རུ་ལེབ་པ་ཡ་དེ་དེ་ཁྲུ་ས་བོས་པ་ཏང་སོ་པ་ཁ་ཅིག་ཡོང་ལོ་ཁ་ཅིག་མ་ཡོང་ལོ། ས་ཏེ་སྐབས་སྐྱོན་སར་ལོ་ལེ་མ་ན། དོན་དག་པོ་མེ་མེ་ལེ་དོ་མོ་ལེ་ནག་པ་ཀི། ཏུ་ཟུག་མི་ཡོད་པིན་ལོ་ལེ་འབྲུ་ལུ། ཁོང་ཁེ་ནང་ཨེ་ནེ་ལ་དྭགས་ལ་བསྟན་པའི་ཡོན་ཏན་ནི་ཚད་བཞེངས་ཆ་སི་ན་ཁེ་ན་པཎ་ཌི་ཏུ་ལུའི་དྲིན་མ་ན་མ་ན་མ་ན་ཅི་ཆ་མེད་ཟེར་དུ་མ་ན་ང་ཅི་མེད་པ། འབྲུ་ལུ་སབ་ཁེ་ན་འོ་ཟོ་གཟིགས་ས་སྐྱོད་དེ་ན། གྱོང་པོའང་བཞུགས་སེད་པིན་ལོ། མི་འོས་པ་ཅོས་ཁན་ཏུས་སི་ཀ་ང་ཏང་སློབ་གྲྭ་མ་སྐྱོད་ཁན་ནང་རྒྱ་ལ་ཅོས་སེ་མ་ལྷབ་ཁན་ཚང་མའི་ཕི་ཡ་མ་གྱོང་པོ་བཞུགས་སེད་པིན་ལོ་མ་ན། དེ་ནས་ཁོང་ལྟ་ཐོག་ད་སྐྱོད་ཅས་པོ་སི་རིབ་མི་ཚང་མ་ང་བཏང་ཅ་ནང་བསྡམ་ཅ་ནང་དེ་ཕི་ཡ་མེན། དེ་ནས་རེས་ན་མ་ན་ཞག་པ་རེ་རེ་ཙོགས་རེ་དེ་ཟུག་རེ་པད་བཞུགས་སེ་མ་ན་ཁོ་རང་དགེ་རྒན་ཚང་མ་ལ་དེ་ནས་སློབ་སྦྱོང་ས་རེད་པིན་ལོ། ཁྱེད་ཅག་དུ་མ་ཤེས་ས་ནོག་དུ་དེ་ཟུག་བ་ཅོ་དུ་དེ་ཟུག་བ་ཅོ་དུ་དེ་ཟུག་བ་ཅོ་གོ་སོང་ཟིན། དོན་དག་པོ་མ་ན་མ་ན་དཔེ་བོ་རེ་མ་ན་ཡོན་ཏན་ནི་ཕི་ཡ་ཁེ་ན་ཚ་ན་ཡོད་ཀ་ནི་མིག་ཧ་ལ་ཤ་ཞིག་བཞུགས་སེད་པིན་ཟེར་འདུག་འབྲུ་ལུ་ལེ། དེ་ནས་འོ་དེ་ཕ་ང་རྟ་ཁྲིད་དེ་སྐྱོད་དེ་ནང་ད་ཞག་མ་གཅིག་གཅིག་ཙིག་བཞུགས་སྐྱག་དེ་ཡ་བཞུགས་ཟེར་ཐིག་སོང་མ་ན། དེ་ཡ་ད་ཁོའི་རྟ་ལ་ཁེ་ན་ཆུན་པོ་བཏང་སྐྱག་པ་ལེ། ཐོ་ར་ཟུག་པོ་འོ་དེ་ཆུན་པོ་སུས་བཏང་ཆུན་པོ་ཙམ་བཏང་སྤིན་ཟེར་དེ་མི་དེ་ན་ཁྱིམ་མཚེས་པེ་གི་ཀ་ན་ཆུན་པེ་ཁྱོངས་སེ་བཏང་སྐྱག་པ་ད་བོ་སེ་ཁྱོངས་སེ་དེ་མི་ལ་ཆུན་པོ་ཙམ་སོང་དེ་ཆུན་པོ་རེ་རེ་པེ་ནེ་ཙམ་སོང་ཟེར་དེ་ཨ་ན་དེ་ཙིག་འོ་དེ་ཁོ་རང་ཆིབས་ཀ་ཞོན་ཁན་ནི་རྟེ་ལ་ཁྱིམ་མཚེས་ན་ཁྱོང་ཁན་ནི་ཆུན་པོ་བཏང་ཁན་པོ་ལ་ཧེ་སབ་ཀི་ཏབ་ཀྲིན་ད་ཅོ་ཟེར་རྩེ་རུག་བཏང་སེ་ལག་པེ་ན་པེ་ནེ་བཏང་སེ་སོང་། མ་ན་ཨ་སི་རི་མ་ན་དེ་ནས་ཆོས་ནང་བཞིན་ཆོས་འཇིག་རྟེན་གཉིས་ཀ་མ་ན་ཨ་སི་རི་མཁྱེན་ཁན་ན། དེ་ནས་དེ་ལ་ལག་ལེན་ན་ཁྱོང་ཁན་ནི་མི་བཞུགས་འདུག་ཟེར་ཁན་ནོ་ང་ཞིག་མེ་མེ་ཟེར་པ་ང་མ་ན་ཡང་པཎ་ཌི་ཏུ་ལུའི་ཀ་གེ་ན་རྗེས་སུ་ཡི་རང་ཟེར་པ་སང་ང་འོ་དེ་རེ་ན་བ་རི་ཡ་ཁོའི་ཁང་པ་ལྟ་སོང་ཡང་ན་ཏུ་ལུ་ད་ག་ན་བཞུགས་ཤག་སྐྱོད་པ་སང་ད་དེ་ན་ཙོགས་ལ་འོ་དེ་པཎ་ཌི་ཏུ་ལུའི་སྐོར་ལ་ང་ཏང་དེ་ནས་དྲིས་ན། དེ་ནས་ང་ཏང་མ་ཡང་པཎ་ཌི་ཏུ་ལུའི་ལ་དྭགས་ལ་ཁེ་ན་མ་ན་ཞབས་ཏོག་མ་གང་ཤན་ཡོད་ཀྱག་ཟེར་ཁན་དཔེར་ན་ཅི་ཞབས་ཏོག་གང་ཤན་ཡོད་ཀྱག་ཟེར་ན། སྤྱི་ལོ་1947་ཚག་པ་ད། ཁོང་ཁེ་ན་སྐར་རྡོ་ནང་ཀར་གིལ་ནང་ལེ་ཏ་སིལ་གསུམ་མི་ན། དེ་དེ་སྐུལ་ཙམ་ཅིག་ཡོད་ཁན་པོ་གང་མ་ལ་འོ་དོ་ལོ་གཅིག་ཁི་གོ་ལ་མ་ན་ཉུང་ཙེ་ན་ལན་ཕོག་གཉིས་མེད་ཁ་མེད་གཟིགས་ཐོག་མཛད་ད་སྐྱོད་དེ། དེ་ནས་དགེ་རྒན་ཚང་མ་ལ་མ་ན་བསླབ་བྱ་བཏང་སེ་ཁ་ཏ་བསླབ་བྱ་ས་ལེ། དེ་དགེ་རྒན་ཚང་མ་ལ་ཁེ་ན་སྦྱོང་བརྡར་ས་ལེ། ཟུག་མཛད་དེ་མ་ན་ཁ་ཏ་ལམ་སྟོན་ས་ལེ། དོ་མཛད་དེ། ཨེ་ནས་ཡུལ་ལི་ན་ཁེ་ན་འགོ་བ་སྨན་པ་ཟེར་ཁན་ཙོགས་རྟ་ཕྱི་མི་ཚུང་ཚེ་དེ་ཚང་མ་བསྡུས་སེ་བུ་ཚ་བུ་མོ་ཚང་མ་བསྡུས་སེ་དེ་ནས་ལ་དྭགས་ ཡོང་ཆ་ཆ་ནས་དུས་སི་ན་ལ་དྭགས་བཞེངས་ཆ་ཞིག་ཕི་ཡ། ལ་དྭགས་ལ་ཡར་རྒྱས་གོང་འཕེལ་ཡོང་ཆ་ཞིག་ཕི་ཡ། ལ་དྭགས་པ་མི་ཉམ་ཆུང་འུ་ཐུག་ཚང་མ་ཁེ་ནང་འཇིག་རྟེན་ནི་ཡང་མི་ཚང་མ་ན་མཉམ་པོ་གོམ་པ་ན་གོམ་པ་སྤོས་ནི་དཔུང་པོ་ན་དཔུང་པོ་རིང་སྐྱོད་ཆ་ཞིག་ཕི་ཡ། ཁག་ཅན་པོ་ཁོ་རང་ཁེ་ནང་ཡོན་ཏན་ལྷབ་ཆ་ཟེར་ནོག་ཕྲུ་གུ་ཚང་མ་ཟེར་རེད། མེད་ཁ་མེད་མ་ན་ཀར་ཁོང་འོ་དེ་སྐུལ་ལ་སྐྱོད་ཙ་ན་ཡང་ཕྱི་མི་ཚང་ཕྲུ་གུ་ཚང་མ་བསྡུས་སེ་ཁོང་གི་ཁ་ཏ་ལྷབ་ཆ་མེད་ཁ་མེད་སལ་འདུག་ལེ། སལ་འདུག་མོ་ལེ། ངའི་མེ་མེ་ལེ་སང་མོ་ལེ་ནོག་ཡ། དེ་སྤ་ཚང་ན་དེ་ནི་ཁོང་ཁེ་ནང་མ་ག་ཟུག་ཞིག་མི་གྱོད་ཀྱག་ད། དེ་ནས་སྤྱི་ལོ་1947ནི་ན་སྟིང་ན་ལ་དྭགས་རྒྱ་གར་ལ་རང་དབང་ཐོབ་ཚེ་སྟིང་ན་དེ་ནི་ང་ཏང་ཇམ་མུ་ར་ཇའི་ཡོག་ན་ང་ཏང་བུད་དེ་ང་ཏང་རྒྱ་གར་རི་ཁག་གྱུར་རེ་སྟིང་ན་སྤྱི་ལོ་1948ནི་ན་དེ་ནི་པ་ཀི་སི་ཐན་ན་ཁེ་ནང་པ་ཀི་སི་ཐན་ནི་རེ་གུ་ལར་ཨར་མི་ནང་ཀ་བ་ལི་ཨ་ཊེག་ཅོས། སྐར་རྡོ་ག་རེ་ཟན་ཁེ་ནང་པ་ཀི་སི་ཐན་ནང་འོ་དེ་ཀ་བ་ལི་ཨ་ཊེག་ཅོས་སེ་ཁེ་ནང་ག་རེ་ཟན་ཁོང་ངི་ལག་སོང་། དེ་ནས་ལ་དྭགས་ལ་སླེབས་ཆར་འདུག་ལོ། ལ་དྭགས་ངོས་ལ་ཡོང་ཆར་འདུག་ལོ། དམག་ཟེར་པ་དེ་ཙ་ན་ཁེ་ནང་འོ་ད་ཁ་ཏ་ལམ་སྟོན་གནང་མཁན་དེ་ཆོ་མཁན་པོ་ཁེ་ནང་པཎ་ཌི་ཌུ་ལུ་ཡོད་ཀྱག་ངེ་ན་ལ་དྭགས་ལ་ལེ། སྐར་རྡོ་ག་རེ་ཟན་གལ་ཏེ་པ་ཀི་སི་ཐན་ནི་ལག་ག་སླེབས་ན་དེ་ཀ་ན་ཁེ་ནང་ལ་དྭགས་ངོས་ལ་ཁེ་ནང་པ་ཀི་སི་ཐན་ཡོང་ན་ལ་དྭགས་སི་ཐང་ལུགས་པོ་ག་ཟུག་འདུག་ཅི་ཆ་ཆ་འདུག་པོ། པཎ་ཌི་ཌུ་ལུ་མ་བདེ་མོ་མ་སྐྱེས་པ་ན་མཉམ་པོ་དེ་ནི་ཁོང་གི་བྲིས་སེ་ཏོ་ཁེ་ནང་ཁུར་རེ། ཁོང་ཁེ་ནང་མུ་ན་ལི་བརྒྱུད་དེ་དག་ས་ལེ་མུ་ན་ལི་ལམ་བརྒྱུད་དེ་འགྲུལ་ལེ་སྐྱོད་དེ་ལྡི་ལི་ཡ་སྐྱོད་དེ་པཎ་ཌི་ནེ་རུའི་ཕྱག་ག་ཁེ་ནང་ལ་དྭགས་སི་ཕྱོགས་ན་ཁེ་ནང་ང་ཞ་པ་ཀི་སི་ཐན་ནི་ཡ་ཆ་མ་བཅུག། ང་ཞ་རྒྱ་གར་ཨ་མ་ཞབས་ལ་འཐམས་སེ་འདུག་ཆ་ཟིན། ང་ཞ་པ་ཀི་སི་ཐན་ནི་ཀ་ན་སྐྱོབ་ཆ་ཟིག་ཕི་ཡ་འདི་ཕྱག་ལས་ཀུན་མཛད་རྒྱུ་རྣམས་སི་ང་ཞ་སྲུང་ང་མཛད་སྐྱོབ་པ་མཛད། དག་ས་ཁེ་ནང་ལེ་ག་རེ་ཟན་ནི་ནང་མི་སུམ་ཅིག་ནང་དམག་མི་མེད་ནི་ཡོད་མེད། དེ་མི་ཚང་མ་ལ་ཐུག་ཆ་མི་འདུག། ལ་དྭགས་པོ་ཁེ་ནང་སྐྱོབ་པ་དང་པ་ཀི་སི་ཐན་ནི་ལག་ཆ་མ་བཅུག་རྒྱུ་རྣམས་སི་ཟེར་རེ། ཁོང་ཁེ་ནང་ལ་དྭགས་ས་མི་མང་སི་ཕྱོགས་ན་རི་པོར་ཅིག་ཙོགས་ཤིག་ཞུ་བའི་ཙོགས་ཤིག་འབྲི་ཡ་མཛད་དེ་པཎ་ཌི་ཌུ་ལུ་དེའོ་ཁོ་རང་ན་ཁོ་རང་ཁུར་རེ་མུ་ན་ལི་བརྒྱུད་དེ་འགྲུལ་ལེ་པཎ་ཌི་ནེ་རུའི་ཕྱག་ག་ཕུལ་ལེ། དེ་པཎ་ཌི་ནེ་རུ་དེའོ་སིལ་པ་སང་ན་མ་ན་ཧ་ལས་ཀྱག་ལོ་པཎ་ཌི་ནེ་རུ་ལེ་མ་ན། ཨོ་ཧོ། ད་ཨི་ཨ་ཟུག་པོ་མ་ན་ང་ཏང་ཞུ་ཤོག་ཟེར་ན་རི་པི་རི་ཛེན་ཊེ་ཤན་ཟེར་སོང་པ། མ་དེ་ཟུག་བདེ་མོ་འབྲི་ཡ་འབྲི་ཟེར་འདུག་མ་ན་མ་ན། དེ་བོ་ན་མཉམ་པོ་ཞབས་ཕྱི་ཡ་ང་ཏང་བསོད་ནམས་དབང་རྒྱལ་ལའང་སྐྱོད་མཁན་ཡིན་ཐིག་ར། ང་བདེན་པའི་ང་ཧ་གོ་སེ་ཡིན་ན། པཎ་ཌི་ཌུ་ལུ་ན་མཉམ་པོ་ཞབས་ཕྱི་ཡ་ང་ཏང་སྐུ་གཤེགས་བསོད་ནམས་དབང་རྒྱལ་ང་ཏང་ལ་དྭགས་སི་ཡང་ལི་ཌར་མ་ཕན་མི་ལི་ཌར་ཁྱེད་ན་ནོག་ཚང་མ་ཁོང་ཕེབས་མཁན་ཡིན་ཐིག་ར། དེ་བསོད་ནམས་དབང་རྒྱལ་ལི་གོ་མ་ཁྱེར་རེ་པཎ་ཌི་ནེ་རུའི་ཕྱག་ག་ཕུལ་པ་སང་ན། ཨི་ཡོ་ཁེ་ནང་སུ་བྲིས་མ་ན་འདི་ཡ་ཟུག་པོ་ཏུ་ཟུག་བྲིས་མཁན་ནི་མིག་སུ་ལ་དྭགས་ལ་མོ་ལེ་པཎ་ཌི་ནེ་རུ་ཧེ་རན་སོང་ཀྱག་ཟུག་ཡ་ལེ། དེ་ནས་ཨི་ཡོ་ཁེ་ནང་ཌུ་ལུ་སྐུ་མདུན་ནི་བྲིས་ཟེར་པ་སང་ན། ཡོ་ཨི་ཟུག་ཞིག་བྲིས་ཟེར་འདུག་མེད་ན་ཁོ་རང་རྡོ་རུབ་རྡོ་མ་ལི་ལོང་རི་རི་ལ་བརྩིགས་སེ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 ་མ་ན་སང་མཁར་དགུ་ཐོག་བརྩིགས་སེ་འདུག་མ་ན་མ་ན། ཡིན་ནའང་མ་ན་རྡོ་གཅིག་གཅིག་ག་ཕིངས་བཏང་ན་མ་ན་སང་མཁར་དགུ་ཐོག་པོ་གང་མ་ཞིག་ཤག་མོལ་ཀྱག་ལོ། འདི་ཟུག་བདེ་མོ་འབྲི་ཡ་འབྲི་སེ་འདུག་མོ་ལེ། འདི་ཟུག་བསྟོད་པ་ས་ལེ། དེ་ནས་པཎ་ཌི་ནེ་རུ་ཁེ་ནང་འོ་དེ་པཎ་ཌི་ཌུ་ལི་འབྲི་ཡ་མཛད་མཁན་ནི་དེ་སྙན་ཞུས་པོ་ནང་ལ་དྭགས་སི་གནས་ལུགས་ཞིབ་གསལ་ཁོང་ང་ཁེ་ནང་པད་མཁྱེན་གོ་ཟབ་མོ་བཞུགས་སེ་ཀྱག། ལ་དྭགས་པ་ཉེ་མོ་ཉེ་མོ་ཀྱག། ཁོང་གི་དེའོ་སི་ལ་ཟ་དེ་སྟིང་ན་ཨེ་ནི་དེ་ཙ་ན་ཁེ་ནང་ཁ་ཆུལ་ལ་ཇེ་ནེ་རལ་ཀ་ར་ཡ་པ་ཀོ་མན་ཌར་ཨིན་ཅིཕ་ཨར་མི་ནང་ཨེར་ཕོར་ནང་དེ་ཚང་མའི་ཨོ་ཝར་ཨོལ་ཀོ་མན་ཌར་པོ་ཇེ་ནེ་རལ་ཀ་ར་ཡ་པ་བཞུགས་སེ་ཀྱག། དེ་ཙ་ན་ངས་ཁ་ང་བསམ་ན་མེ་ཇར་ཇེ་ནེ་རལ་བཞུགས་སེ་པིན་ན་བསམ་ཆ། དེ་ནས་སར་དར་བལ་དེབ་སིང་ཁེ་ནང་ཌི་ཕེན་སི་མི་ནི་སི་ཊར་བཞུགས་སེ་ཀྱག་རྒྱ་གར་རི། དེ་ནས་ཁོང་གཉིས་ཀོ་ཁེ་ནང་འོ་དེ་པཎ་ཌི་ནེ་རུ་སྐུ་མདུན་ནི་ཞུ་བ་ཕུལ་མཁན་མོ་ནང་བཞིན་ལ་དེ་ནས་ཁ་ཏ་ལམ་སྟོན་པཎ་ཌི་ནེ་རུ་ས་ལ་མཛད་དེ། དེ་ནས་ང་ཏང་དེ་ཙ་ན་ཀར་ནེལ་ལེབ་ཊེ་ནན་ཀར་ནེལ་པྲིཐི་ཅན་སུ་བེ་དར་བྷིམ་ཅན་ཀེབ་ཊེན་ཧ་རི་ཅན་དེ་ཚང་མ་ཁེ་ནང་ཁ་ཆུལ་ན་ཌོག་རའི་དམག་མི་སྐུ་ཞབས་བསོད་ནམས་ནོར་བུ་ཨིན་ཇི་ནི་ཡར་ཁོང་ངི་ལམ་ཁ་ཏ་ལམ་སྟོན་ས་ལེ་ནི་ཀུན་ནི་དཀྱིལ་ལ་ཟོ་ཇི་ལ་བརྒྱུད་དེ་ལ་དྭགས་ལ་སླེབས་མཁན། དེ་སྟིང་ན་དེ་ནས་ཨ་ན་ང་ཏང་དཀར་ཇ་ངོས་ན་ང་ལི་ངོས་ན་དེ་ནས་མདོ་ནང་ཨརྠ་གོར་ཁའི་ལ་སོ་རི་འདི་ཌོག་ར་ འབྲོག་ར་ཡིན་ཐིའུ། ཏེའུ་ན་མཉམ་པོ་དེ་ནས་མེ་ཇར་ཧ་རི་ཅན་ནང་མེ་ཇར་ཁོ་ཤལ་ཅན་ནང་དེ་ཚང་མ་སུ་བི་དར་བིན་སུ་རེ་སྐྱོད་པིན་ཏམ། དེ་ཚང་མ་སྐྱོད་དེ་དམག་མི་150་མུ་ན་ལི་ཕྱོགས་ན་སླེབས། དེ་ནས་འདི་ཟུ་ཇི་ལ་ཕྱོགས་ན་སླེབས། ལ་དེ་ནས་ལ་དྭགས་ལ་གོ་མ་རང་ཇཱས་བབ་ཆ་སི་ཁོ་ལ་དྭགས་ས་མི་ཚང་མ་ཁྲིད་དེ། དེ་ནས་ང་ཏང་སྐུ་ཞབས་བསོད་ནམས་ནོར་བུ་ཅོ་ཛད་དེ་ཀ་ཝིང་ཀོ་མན་ཌར་མེ་ཧར་སིང་སྐུ་མདུན་ནི་དེ་ནས་གོ་མ་རང་ཌ་ཀོ་ཊ་ཕབས་ཕྱི་ལོ་1948་དེ་ན། ཏོ་བ་སང་སྔན་ལ་དེ་ནས་ལ་དྭགས་ལ་ཁེ་ན་ད་ཨ་སི་ལི་ད་སྐར་རྡོ་ན་འདི་པ་ཀི་སི་ཐན་ནི་དམག་མི་ནང་ཀ་བ་ཡལ་ཚང་མ་བིང་ཚར་ཨ་ཊེག་ཅོས་སེ་ལ་དྭགས་ལྕགས་སེ་ལྕགས་སེ་ཁྱོངས་སེ་ཁྱོང་བ་ཅིག། དེ་ནས་ནེ་ཤ་ནལ་གཱཌ་ཟེར་མཁན་ཅིག་ང་ཏང་ལས་ཁུར་ན་ད་ཡོང་ཆ་མེད་ནོག་སུའང་ལ་དྭགས་པ་སྐྱོབ་ན་རང་ན་རང་སྐྱོབ་ན་སྐྱོབ་ཟེར་ནེ་ཤ་ནལ་གཱཌ་བཙུགས་པ་མཛད་ཀྱང་ངེ་རང་ལེ། དེ་ནེ་ཤ་ནལ་གཱཌ་བཙུགས་པ་མཛད་ཅེས་པིན་ན་ཁེ་ན་པཎྜི་ཏ་ནེ་རུ་ཁོང་ངི་ཞལ་ལྟ་ནང་བཞིན་ཇ་ནེ་རལ་ཀ་ར་ཡ་པ་ནང་ད་དེ་ཙ་ན་ང་ཏང་ཁ་ཆུལ་ཇམ་མུ་ཁ་ཤི་མིར་ནི་སི་ཊེཊ་གོ་ཝར་མེན་ཊ་ནི་སུ་དབུ་བཞུགས་ཡོད་ནང་དེ་ཚང་མ་ཁེ་ན་ལ་དྭགས་གཱཌ་བཙུགས་ནང་འགྲིག། ཁོང་བ་བཙུགས་བཅུག་ཟེར་རེ་ཧུ་ཀུམ་ནང་པ་དེའོ་ཡང་དེ་ཧུ་ཀུམ་པོ་མ་ན་ཡོང་མ་བཅུག་མཁན་ཅིག་གྲུབ་མ་བཅུག་མཁན་ནི་མི་རེ་ཡང་ལ་དྭགས་ལ་དེ་ཙ་ན་ཡོད་ཀྱག་ངེ་ན་ལེ། དེ་ཧུ་ཀུམ་པོ་ཁེ་ནང་ནེ་ཤ་ནལ་གཱཌ་བཙུགས་བཅུག་ཁོང་བ་རོགས་རམ་ད་ཅོས། དེ་ནས་ཁོང་བ་ཁེ་ནང་དམག་མི་སྦྱོང་བརྡར་གཏོང་ཊེ་ནིང་གཏོང་ཟེར་རེ་ཧུ་ཀུམ་པོ་ཡོད་པ་ས་ན་སྦྱོང་བརྡར་པོ་སུ་བཏང་ཅན་ཀྱག། ལེ་ག་རེ་ཟན་ལེ་ག་རེ་ཟན་ཡང་སུ་ཡོད་ཀྱག་ཟེར་ན་ཇམ་མུ་རྒྱ་བེད་དུ་སུ་ཡོད་མཁན་ནི་སི་པེག་30་ནང་སུ་བི་དར་ཅིག་ཙོགས་ཤིག་ཤི་ཡོད་པིན་ཅིག་ཡོད་ཀྱག་ངེ་ན་ད་དེའོ་ལ་ཟེར་ནོག་གི་ལ་དྭགས་པ་ཕྲུ་གུ་ཚང་མ་ལ་ཁེ་ན་དམག་མི་སྦྱོང་བརྡར་གཏོང་ཟེར་རེ་ལེ། ལ་དྭགས་སྲུང་ཆ་ཕེ་ནེ་ཤ་ནལ་གཱཌ། འོ་དེ་ན་ཁེ་ན་དེ་དེ་ལྟ་ན་ཏ་སིལ་དར་ཅིག་ཡོད་ཀྱག་ལོ་ངེ་ན་ལེ། ཁོང་མཚན་ལ་ཅི་ཟེར་ད། ཏ་སིལ་དར་བི་མཚན་ལ། མ་ན་ང་ཨབ་དུལ་ཁ་ལིག། ཨབ་དུལ་ཁ་ལིག་ཞུ་མཁན་ནི་ཁེ་ན་ཏ་སིལ་དར་ཅིག་ལེ་ཡ་ཡོད་ཀྱག་ལོ། ཁོང་ཁེ་ན་སྐར་རྡོ་པན་ཀྱག་ངེ་ན། སོང་པ་ཁོས་ཁེ་ན་འོ་དེ་དེ་ཁ་ཆུལ་ལ་ཡོང་མཁན་ནི་དེ་ཨ་ར་ནང་དེ་ཚང་མ་སྦ་ཆ་སྐབ་ཆ་སོགས་དེ་ཟུག་ཅི་ནང་དེ་ནེ་ཤ་ནལ་གཱཌ་པོ་ཅོ་མི་བཅུག་ཆ་སེ་ན་ཨབ་དུལ་ཁ་ལིག་ཡང་མ་ན་ཨ་ཟུག་ལ་ཇུས་ངན་མ་རྒྱལ་ལ་བ་ཟེར་དེ་མཁན་ཀྱག་ཅི་ཟེར་ན་ཁོང་སྐར་རྡོ་པ་ཡིན་ཀྱག། ད་ཁོ་རང་རང་ཡིན། སེམས་པ་ཡིན་ནོག། ཁོ་ཁེ་ནང་བསམ་འཆར་ལ་ཁེ་ནང་ལ་དྭགས་ལའང་པ་ཀི་སི་ཐན་ནི་དམག་མི་ནང་ཊྲའི་བལ་ཚང་མ་སླེབས་ན་ལ་དྭགས་སང་སྐར་རྡོ་ནི་པ་ཀི་སི་ཐན་ནི་ཡོད་པ་སོང་ཚར། འདི་སྐོར་བང་ཆ་ནང་འགྲིག་ཆ་ཆ་ནོག་བསམ་མཁན་ཅིག་ཅི་ཡོང་ཁོང་སེམས་ལ། སྐྱོད་པ་སང་ན་ཁོ་ཁེ་ན་འོ་དེ་ཨ་ར་ནང་དེ་ཚང་མ་སྐབ་ཆ་ནང་ཡང་སྦ་ཆ་ནང་དེ་ནེ་ཤ་ནལ་གཱཌ་པོ་ཚུགས་མི་བཅུག་ཆ་སེ་ཡང་ཁོ་བརྩོན་འགྲུས་ཅོས་མཁན་ནི་ཨབ་དུལ་ཁ་ལིག་ཁོང་ཁེ་ན་སྐར་རྡོ་པན་ཀྱག། ཁོང་ཡང་ལ་ཡོད་ཀྱག་དེ་ན། སོང་པ་དེ་ནས་མ་ན་དེ་ཁ་ལོ་མ་འོ་ཕ་ས་ན་ཨེ་ནས་ཡང་ཨ་ན་པཎྜི་ཏ་ནེ་རུ་བརྒྱུད་དེ་ཁ་ཆུལ་བརྒྱུད་དེ་དེ་ནས་ཨི་ཚང་མ་ཨོར་ག་ནའི་ཛ་ཅོ་ཆ་ལ་ཨི་ཚང་མ་ཁེ་ན་གྲ་སྒྲིག་ཅོ་ཆ་ལ་དེ་ལས་པོ་ཁོ་རང་དེ་ནས་པཎྜི་ཏ་གྲུ་ལུ་བ་གཏོང་དགོས་པ། ནེ་ཤ་ནལ་གཱཌ་བཙུགས་མཁན་པོ་ཁེ་ན་པཎྜི་ཏ་གུ་རུ་ཡིན་ཀྱག་གྲུ་ལུ་ལི། ག་ན་ཁེ་ན་ང་ཏང་སྟིང་ན་ཇེ་&ཀེ་མ་ལེ་ཤི་ཡ་ན་སེ་ཝན་མ་ལེ་ཤི་ཡ་ཡིན་ཐིའུ་ཤད། དེ་ན་ཁེ་ན་རྒྱུད་ཁ་ནོག་ང་ཏེ་དག་ས་ནེ་ཤ་ནལ་གཱཌ་པོ་ལ་དྭགས་པ་ཕྲུ་གུ་མ་ན་ཡུལ་ལེ་ཁོ་རང་ན་ཡིན་མཁན་སྒམ་ཡུལ་ན་ཡིན་མཁན་ཕྲུ་གུ་ཁྱོག་ཐོང་དེ་ཚང་མ་མི་མགོ་500། དེ་ནས་པཎྜི་ཏ་གྲུ་ལུས་ཁྱོངས་སེ་དེ་ཚང་མ་འདུག་སེ་གྲ་སྒྲིག་ཅོས་སེ་ཟ་ཆ་སེ་གྲ་སྒྲིག་ཅོས་སེ་འཐུང་ཆ་སེ་གྲ་སྒྲིག་ཅོས་སེ་དེ་ནས་དེ་ལེ་ག་རེ་ཟན་ན་ཡོད་མཁན་ནི་དེ་སི་པ་སང་ཀ་ཁྱེར་དེ་ཚང་མ་ལ་ཊེ་ནིང་བཏང་སུ་དེ་ཚང་མ་ཡིན་ན་ཁྲོ་ལ་ཅིག་ཅིག་བཏགས་སེ་ང་ཏང་སྐུ་གཤེགས་ཀར་ནེལ་རིན་ཆེན་ནང་ཡིན་ཀྱག། དེ་ནས་དེ་སྟིང་ན་ཁེ་ན་ཀར་ནེལ་པྲ་ཐི་ཅན་སླེབས། དེ་ནས་ཨ་བོ་ཆ་ན་ཀར་ཇ་ཕྱོགས་ན་མེ་ཇར་ཧ་རི་ཅན་སླེབས། དེ་ཚང་མ་སླེབས་པ་ཅིག་ད་དེ་སྟིང་ན་ད་དེ་ནས་ལ་དྭགས་ལ་ཊེ་ནིང་བཏང་མཁན་ནང་ནེ་ཤ་ནལ་གཱཌ་ལ་ཁེ་ན་གཱའིཌ་ཅོ་མཁན་ནང་དེ་ཅང་ཅིན་ཏ་མེད་མཁན་སོང་ཀྱག། སྐྱོད་པ་སང་ན་འོ་དོ་ཙོགས་སི་ཁ་ཏ་ལམ་སྟོན་ནང་ལས་མ་བྱ་བ་བཟང་པོ་མཛད་མཁན་དེ་ནས་པཎྜི་ཏ་ སྦྲུལ་ལུ་ཟེར་མཁན་པོ་བཞུགས་སེ་ཡིན་ཟེར་འདུག། དེ་མ་ཚད་པའི་ཁེ་ན་དག་ས་ན་གྷাট་བཙུགས་ཅེས་སི་ང་ཏང་སྤེ་ར་སལ་ན། དེ་ས་ན་གོ་མ་གོ་མ་ཨི་པཎྜི་སྦྲུལ་ལུ་བ་སེ་ཁེ་ན་ང་ཏང་ལ་དྭགས་ལ་ཡང་བུ་དིསྟ་ཨེ་སོ་སི་ཨེ་ཤན་ཟེར་མཁན་ཅིག་ཡང་ཚོགས་པ་བཙུགས་སེ་ཡོད་ཀྱག་ཉེ་རང་ལེ། ཡང་བུ་དིསྟ་ཨེ་སོ་སི་ཨེ་ཤན། འོ་དེ་ཡང་བུ་དིསྟ་ཨེ་སོ་སི་ཨེ་ཤན་ཟེར་མཁན་ནི་ཚོགས་པ་བཙུགས་དགོས་ཤེས་ནོག་ཟེར་མཁན་ནི་ཨ་ཟུག་བཏང་མཁན་པོ་ཁོ་རང་པཎྜི་ཏ་སྦྲུལ་ལུ་ཡིན་ཀྱག་ཟེར་འདུག། ག་ན་ཁེ་ན་གོ་མ་གོ་མ་དང་པོ་པྲེ་སི་ཌེནཊ་པོ་དེ་ནས་ང་ཏང་བཀའ་བློན་ཚེ་དབང་རིག་འཛིན་སྐུ་མདུན་བཞུགས་སེ་ཡིན་ཀྱག། དེ་སྟིང་ན་རྒྱ་ནག་བ་དེ་ཡང་བུ་དིསྟ་ཨེ་སོ་སི་ཨེ་ཤན་པོ་དག་ས་ལ་དྭགས་བུ་དིསྟ་ཨེ་སོ་སི་ཨེ་ཤན་ལ་གྱུར་ཡིན་ཀྱག། ང་བསམ་པ་བཏང་ན། དེ་ནས་འོ་དེ་ནས་ལ་ཡང་བུ་དིསྟ་ཨེ་སོ་སི་ཨེ་ཤན་བཙུགས་དགོས་ཤེས་ནོག། དེ་ཟུག་བར་དགོས་ཤེས་ནོག། ཨ་ཟུག་བར་དགོས་ཟེར་མཁན་ནི་ཁ་ཏ་ལམ་སྟོན་བཏང་མཁན་པོ་དེ་ནས་པཎྜི་ཏ་སྦྲུལ་ལུ་ཡིན་ཀྱག་ཟེར་འདུག། ཡ་དེ་སྟིང་ན་ལ་དྭགས་བུ་དིསྟ་ཨེ་སོ་སི་ཨེ་ཤན་ནི་བཅའ་ཡིག་ཀོན་སི་ཊི་ཊུ་ཤན་ང་ཏང་བཅའ་ཡིག་འབྲི་མཁན་པོ་ཁོ་རང་གོ་མ་དེ་ནས་པཎྜི་ཏ་སྦྲུལ་ལུ་ཡིན་ཀྱག་ཟེར་འདུག། ཡོད་པ་སང་ན་བ་ཀུ་ལ་རིན་པོ་ཆེ་ཞབས་ཕྱི། དེ་ནས་བ་ཀུ་ལ་རིན་པོ་ཆེ་ཅི་ཁོ་རང་འབྲི་དགོས་ཤེས་ན་ཅི་ཟེར་དགོས་ཤེས་ན་ཅི་གྲ་སྒྲིག་ཅོ་དགོས་ཤེས་ན་ཁོང་ན་རྒྱལ་པོ་ལྷོ་བསྡུར་སལ་དགོས་ཤེས་ན་ཅི་ཡོད་ན་དེ་ནས་པཎྜི་ཏ་ནེ་རུ་ཁེ་ན་བ་ཀུ་ལ་རིན་པོ་ཆེ་མ་ཧྲན་ཏེ་ཞབས་ཕྱི་ཞུས་ཀྱག་ཟེར་འདུག། བ་ཀུ་ལ་རིན་པོ་ཆེ་ཞབས་ཕྱི་ཞུས་ཀྱག། ལ་དྭགས་ལ་དཔེ་བོ་རེ་མ་ན་ཞབས་ཕྱི་ཞུས་ཀྱག་ཟེར་ཁ་འདུག། པཎྜི་ཏ་སྦྲུལ་ལུ་ཨ་ཟུག་གོ་མ་སྐད་སྙན་གྲགས་འདུག། མ་སྐད་གྲགས་ཚོར་ང་ཁོང་ཡི་ཨ་ཟུག་གོ་ཕྱག་ལས་གནང་དེ་ཚང་མ། སྐྱོད་པ་ཙ་ན་འོ་དེ་ཟུག་ཞིག་ང་པཎྜི་ཏ་སྦྲུལ་ལུའི་སྐོར་ལ་ཚོར། ད་པཎྜི་ཏ་སྦྲུལ་ལུ་ག་ཟུག་ཞིག་ཡོད་པིན་ཟེར་ཁན་བོ་ང་ཏང་ནི་མཐོང་མ་མཐོང་། མ་མཐོང་པ་ཙ་ན་ཨི་ཨ་ཞང་ངག་དབང་དཔལ་འབྱོར་ལ་དེ་ནས་པཎྜི་ཏ་ནེ་རུ་སྦྲུལ་ལུ་གཟིགས་སེ་ནོག། དེ་ནས་ཨ་ཞང་ངག་དབང་དཔལ་འབྱོར་རིས་པཎྜི་ཏ་སྦྲུལ་ལུའི་སྐོར་ལ་ཅི་མོལ་ལ་མཛད་འདུག། ང་ཏང་དེ་སྐོར་མོ་ཁེ་ན་འདི་ག་ཙ་བི་ངེད་ཅག་ཚང་མ་སན་ཆ་ལ་ཕུལ་ཡིན། ད་ང་རང་ཆ་བ་ཆོ་བའི་མང་པོ་ཟེར་རེ་མ་ན་དུས་མ་མང་པོ་བུད་སོང་། ཡིན་ནའང་ཡུལ་ལ་བདེ་མོ་ཅོས་སེ་ངེད་ཅག་ལ་ཉན་ན་མཛད་ན། ཡིན་ན་ཁེ་ན་པཎྜི་ཏ་སྦྲུལ་ལུས་ང་ཏང་ལ་དྭགས་སི་ཕི་ཡ་ཅི་ཞབས་ཏོག་ཞུས་སོ། དེ་སྐོར་ལ་དེ་ནས་དེ་ནང་ཡོན་ཏན་གསལ་བཞེངས་མཛད་ཅ་ནང་ཡོན་ཏན་ནི་སྐོར་ལ་ཡར་རྒྱས་གོང་འཕེལ་ཁྱོང་ཅ་ནང་། དེ་ནས་མི་ཚང་མ་ཡོན་ཏན་ནི་སྐོར་ལ་ཁེ་ན་བླ་མ་ཡོན་ཏན་ནི་བླ་མ་བཅུག་མཁན་ནང་དེ་ཚང་མའི་ནང་ད་པཎྜི་ཏ་ནེ་རུ་ཕྱག་ལས་མ་གང་ཤན་ཡོད་མཁན་པོ་ས་ང་ཏང་ཁེ་ན་མངོན་འདུག་མཁན་མེད་མི་ན་ཨ་ལུག་ཚང་མའི་ནང་། དེ་ནས་ཡོད་ན་མཉམ་པོ་ང་མང་པོ་སོང་ད། དེ་ནས་ཨ་ཞང་ངག་དབང་པཎྜི་ཏ་སྦྲུལ་ལུའི་སྐོར་ལ་ཅི་མོལ་ལ་མཛད་དེ་ན། དེ་སྐོར་ལ་ཅིག་ཡང་ཐུང་ཅིག་ཆུང་ངུན་ཅིག་ཡིན་ན་ནང་ཐུག་དེ་ངེད་ཅག་ན་གཟིགས་ཤ་ཉན་ཆ་ལ་ཕུལ་ཡིན། ངེད་ཅག་ན་བདེ་མོ་ས་ནི་ཇུ་ལེ། དེ་ན་ད་དེ་ན་འདྲ་ཡོང་། ཁ་ཅིག་ལ་བ་ཀུ་ལ་རིན་པོ་ཆེ་བཞུགས་སེ་པིན་MLA ནོག། ཨེ་ནི་སྦྲུལ་ལུ་ཆ་ཡི་ཀ་དེ་ཙ་ན་ཤེས་མཁན་ཚོང་བ་རེ་ན་མ་རི་ཡ་འདུག་ལེ། དེ་ཙ་ན་སྔ་ལ་ཡིན་ནོག། ཨོ་ལེ། ཨེ་ནི་སྦྲུལ་ལུ་ས་བའི་དེ་རུ་ཞག་ཅིག་ཐོག་བ་ཀུ་ལ་རིན་པོ་ཆེ་དེ་རུ་བ་ཀུ་ལ་རུ་ཨ་ཐོག་ཅིག་འདི་སྦྲུལ་ལུ་ས་ལ་ཟེར་ཡ་ལེ། ཡ་ཡ། ང་བ་ཀུ་ལ་རིན་པོ་ཆེ་དེ་ཀ་ཕི་ཏོག་ལེ་ཕི་ཏོག་ལེ་ཆེད་པིན་མཇལ་བ་ལ་ཡ་ད་ཀོང་ས་ད་རིན་པོ་ཆེ་ཡང་ཨ་མོ་ཇོ་མོ་ལ་ཐུགས་ཡང་ལ་སྐྱོད་ཅེ་ན་ང་རྒྱ་ས་ཅིག་ཅབ་ཅབ་ཅན་ཁྱེར་འདུག། ཨེ་ནི་སྦྲུལ་ལུ་ཚོང་པ་ཚང་ཨེ་ནི་ཁྱེད་རང་ཡོང་ཚར་ཅི་ཅ་ལ་ཡོང་ཚར་ཅི་ནི་ཡང་ཕིན་ཟེར་པ། ཨེ་ནི་ཁྱེད་རང་ངའི་ཁང་པ་ཡོང་ལོ་ག་ན་ཚོ་རེ་ན་མ་རི་ལོ་ད་རེ་ན་མ་རི་ག་ན་ང་ག་ན་ལེ། དེ་ན་ད་སྦྲུལ་ལུ་ཚོའི་ཁང་པ་ག་ན་ཚོ་མི་ཤེས་ས་མི་རུག་གེ་ད་ལེ། ཨོ། ཀ་ག་ཚོ་ཡ་རེ་ན་མ་རི་མེ་ཟེར་པ་ཅིག་ཏ་ནི་ཏ་ནི་ཏ་ནི་ཁྱེད་ཁང་པ་ལེ་ཁང་པ་གཉིས་འདུག་ན་འོང་ལ་ཅིག་པི་ད་འོང་ལ་ཅིག། ཡ། ཨེ་ནི་ལྟག་པོ་ལ་ཉི་ཤེས་ན་ད་ཆ་ཆ་ལ་གདན་གྱི་དང་ཟེར་འདུག། ཡང་ལྷ་པ་སུ་ཀྱང་འདུག་སེ་འདུག་ནང་ཀྱང་ཇུ་ལེ་ཟེར་སོ་ཀྱང་འདུག་སེ་ཇུ་ལེ་ཟེར་སོ་ཇུ་ལེ་ཡོང་ས་ལོ་ཡོང་སོ་ང་ཏི་ཤེ་ནིང་ཀྱང་སོ་ཏིག་སོང་ཀྱང་སོང་ཡང་པ་ཅི་ཀ་ཅེ་ཁྱོང་ནང་པི་ན། ཡ། ཡང་ཡང་ཙ་པི་ཤིང་ལོ་ཡང་ཤིང་ཡང་ལྟག་པོ་ལ་ཁྱེར་ཨ་ཀ་སོང་སེ་ན་ཁ་ཅིག་ཁྱོང་ཀྱང་ལེ། ཡ། ཡང་ཡང་ཁོ་ཙ་པི་སོང་ང་ནི་ཤ་ཟ་མེད་ཙོང་ཨང་ཟ་མེད་རི་ཙོང་ཨ་སོང་མིན་པར་ས་ལ་ལ། ཨོ་ལེ། དེ་རུ་གྲྭ་པ་ངོ་ནས་བྱས་ནས་ཤོང་ཤ་ཐང་དེ་རུ་ཏང་ཟ་མ་ནོག། ངང་ཡོད་དོ་ཇག་ཁོང་གི་ཁ་ནས་དེ་སློབ་སྦྱོང་བཏང་སྟེ་དེ་ཤ་ཐང་མན་མི་ཟ་ཅ་ཞིག་བྱོས་ཟེར་ནས་དང་། སྦྲུལ་ལུ་མོ་ལེ་ན། སྦྲུལ་ལུ་ཟེར་འདུག། ཀྲོང་པོ་ལེ། སྦྲུལ་ལུ་ཧིན་དུ་མེན་བ་ནེ་ལེ། ཨ་ནི་ཧིན་དུ་ནོག་ད་དེ་རི་ཙོང་གི་ཁོང་ཚོ་ཞིག་ཁོ་ཤ་ཐང་མན་ཟེར་ན་ཅ་ཅ་ནོག་ཡ་ལེ། ཀྲོང་པོ་ལེ། ཁོ་དེ་ཅན་ཟེར་དེ་འགོག་པ་ཟེར་ཅ་ཅང་ཤ་ཙོང་ཟེར་མཁན་མན་མེད་རི་ཙོང་གི་ཁ་ན་ང་ཨོ་ལེ་ཅོ་ཟིན་ད་ད་ན་མ་ལ་ཙོང་དེ་ཟུག་མ་ནི་མ་ཟ་ཟེར་ཟེར། ཡ་ལེ། ཡ་དེ་ཀ་དེ་ཅེག་དང་ཡང་སྟིང་མ་ཡང་ས་ཡ་དང་ཡ་ལོ་ལ་ཙོག་པ་ཁོ་རང་ཆེན་མོ། དེ་བོ་ང་མགོ་ཐོག་པ་ལམ་དུ་སྤངས་སུ་ད་ལྟ་ཡང་དེ་ནས་ཅིག་ཡང་ཡོང་ཁྱེད་རང་ཅིག་ག་ཡང་ལོ་གཅིག་འདུག་ས་ལོ་ཡང་ཡང་དེ་ནས་ཅིག་སོང་ད་ལན་ཅིག་གཉིས་སོང་བ་དེ་མི་ངོ་མ་ན་ཧ་ཅང་ནི་ཀྱང་བ་ད་དེ་ཡིན་ལུང་རེད། མ་ན་ཚ་ན་ཅན་དུག་ཅན། ཨེ་ནི་ལ་དྭགས་ལ་མ་ན་ཡར་རྒྱས་སྐྱོང་མཁན་ནང་པ་ཟེར་ནང་ད་ལ་དྭགས་པ་གང་པོ་ལ་ནོག་རེ་སྐྱེལ་ལ་ཁང་ཁང་པ་རེ་ཐབས་ཇུས་བཏང་མཁན་པོ། དེ་ཚོ་བཏང་མཁན་མ་སྤོར་མོན་དགའ་བོ་རེ། ཨེ་ནི་ཅི་ནོག་པ་ཅང་ལེ་དག་ས་ཁྱེད་ང་ཏང་ལ་དྭགས་སི་ང་ཏང་རྒྱལ་རབས་སི་ཡ་སྔན་མེ་དུས་སི་སྤེ་ར་བཏང་ན་ལ་དྭགས་ལ་སུ་ཞབས་ཏོག་ཞུས་ཀྱག་ད་དེ་ན་ཁྱེད་ང་ཏང་ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་མཚན་མ་ལ་ང་ཏང་ཚང་མ་ཁུར་ར་ནོག་ཧ་ལ། ལ་དྭགས་ལ་དཔེ་བོ་རེ་ཁྱེད་ང་ཁོང་ཧ་ཅང་ནོག་པ་རེད། ཧ་ཅང་མཛད་དེ་ནོག་ཐུགས་རྗེ་སྐྱབས་འཇུག་མཛད་དེ་ནོག་དེ་ང་ཡང་དེ་བོ་ཤེས་ན་ཚོད་པ་མ་ན་ཨི་ལ་དྭགས་སི་ནང་ཁྱེད་ནང་ཡོན་ཏན་ནི་སྐོར་ནང་དེ་ནས་དེ་ཚང་མའི་སྐོར་ལ་ཁྱེད་ནང་དེ་ཙ་ན་ཡ་ཀྱ་ཁོང་ཀ་ཁོང་ཀྱ་མི་ངུན་ནི་ནང་ཁྱེད་ནང་སྤོབས་པ་ཡ་སྐྱེད་བཏང་ཆ་ནང་མི་ངུན་ལ་བརྩོན་འགྲུས་ཤོད་བརྩོན་ཆ་ཁ་ཏ་ལྷབ་ཆ་བཏང་ཆ་སི་ན་པཎྜི་ཏ་འབྲུག་ལུ་ཡང་མ་ན་ལག་མ་ང་ཅང་ཡོད་ཁང་ཟེར་རེད། ང་ཏི་ལ་དྭགས་ལ་ག་རེ་མ་ལ་དྭགས་པ་ས་ཅང་པཎྜི་ཏ་འབྲུག་ལུ་ཨ་ཅིག་རྩི་ཡ་མི་འདུག་པ་ཁ་ཅིག་ཨ་ད་དེ་ད་འབྲུག་ལུ་མི་ཁོ་ཡ་ལེ། ད་པཎྜི་ཏ་འབྲུག་ལུ་ཡིན་ན་ལེ་ཁོ་ལེ་ཡ་ཡོང་ས་ན་སུ་ཀུལ་ལ་ཡོང་ས་ནོག་པ་ལེ། ཨོ་ལེ། ཡོང་ཚེ་མི་པ་ཟུར་ལེ། ཡ། དང་པོ་ད་མ་ལེ་སློབ་གྲྭ་ཁང་ན་ཁྲུང་ངུན་གཏོང་ག་ལེ་ཁོ་སློབ་གྲྭ་བཏང་ནོག་ལེ། ཨོ་ལེ། ཡང་བུ་ཚ་བུ་མོ་ནི་བཏང་དགོས་ས་ཡོན་ཏན་པོ་ལྷབ་དགོས་ས། དེ་ནི་ད་ནི་འདུག་ཏོ་ཁོ་ཚོ་མ་ལེ་ལོ་མེན་མང་ཧ་ལྷབ་དོག་ཁོས་ང་ད་ཅི་ཡེ་དང་ཡུལ་པའི་མི་ངོ་རེ་མ་ལེ་ཧབ་ཛ་མང་པོ་བཏང་ང་ཏོག་ལེ། ཡ་ལེ། ཡུལ་ཡུལ་ལེ་ཏོ། ཡ། སུ་ཀུལ་པོ་རྩ་མེན་པ་ཡུལ་ཡུལ་ལ་ས་ཧ་གོ་བཏང་ང་ཏོག་ལེ། ཡ། འདི་ཟུག་ཏོ་ཨ་ཟུག་ཏོ་འདུག་ཏོ་ཨ་ཏོ་འདུག་ཏོ་ཟེར་ར་ནོག་ཨེ་ནི་དེ་སོང་བ་སོང་ད་ཏིང་ལ་རྒྱ་པ་ཆེ་འདུག་ངས་ཁོ་རེ་ནང་མ་ལེ་ཡོན་ཏན་པོ་སོང་ཁོ་རེ་ནང་སོང་བོ་དང་ཆ་སོང་ནང་མ་ཧ་ཅང་འདྲིན་ཀ་ནོག་ཁོ་རེ་མི་ངོ་ལེ་མ་ལོ་ལ་ང་ཏང་ངོ་མ་སོག་སྟོད་གོ་ས་ལ་ཙོག་ཙེ་ཙོག་མ་ཤེས་ང་ཏང་གོ་ས་ལ་དེ་ཟུག་ཡོད་པ་དང་ལེ་མ་ཀུ་ལ་རིན་པོ་ཆེ་ངོ་ལེ་མ་ན་དགོན་པའི་མ་ན་ཕྱག་ལས་སྤངས་ཏེ་མ་ན་ཕྱག་རྫ་ཕྱག་ཅང་ཏང་ཅི་ཡང་ཆེན་མི་ངན་འདྲེན་མེད་པ་དེ་ར་མེ་ཇེ་སི་ཧོ་ཊེལ་ལ་འདུག་སེ་ལ་དྭགས་སི་ཞབས་ཕྱི་ཞུས་ཟེར་ནོག་པ་ལེ། འོ་ན་ན། ཨེ་ནི་དོ་ལ་མ་ན་ཅིག་ཏང་ཏང་དོག་སེ་དེ་བཀྲ་ཤིས་རབ་རྒྱས་ཟེར་ནོག་ངེ་ན་ལེ་མ་ན་ཡོད་དེ་ན་ངེ་ན་བཀྲ་ཤིས་རབ་རྒྱས་ན་མ་ན་ཀྲོང་ཀྲོང་སི་རུ་ག་མ་མཐོང་ཟེར་ལེ། ཡ་ལེ། དེ་ཟུག་འདུག་མ་ན་མི་ལེ། ཡ། འོ་ན་བཀྲ་ཤིས་རབ་རྒྱས་ཅིག་གི་ད་ངེ་ན་ང་ཅག་དེ་ཀ་མཐོང་འདུག་ཨེ་ནི་དག་སེ་ཨང་རེ་ཟི་བུ་ཇི་ག་བཞུར་དགོས་ཤེ་ན་བཀྲ་ཤིས་རབ་རྒྱས་ཅིག་ཁྱེར་འདུག་ཨང་རེ་ཟི་འདུག་བུ་ཇི་ག་བཞུར་རེ་གཏོང་དེ་ལེ། ཨོ། ཡང་བུ་ཇི་པོ་ཨང་རེ་ཟི་ཧིན་དི་ཡ་བཞུར་ཨུར་དུ་ཡ་བཞུར་ཆ་ན་ཡང་བཀྲ་ཤིས་རབ་རྒྱས་ཅིག་འདུག་དེ་ཀ་མོ་མ་ནོ་མ་མཐོང་ལེ། ཡ་ལེ། ཨེ་ནི་བཀྲ་ཤིས་རབ་རྒྱས་ཅིག་ན་གཏམ་དེ་ཡོན་ཏན་པོ་ཀ་ནོ་ཁོ་རང་རེ་དགོས་ཤེས། རང་རེ་བོ་ཅོག་གོ་སོ་དོ། དོ་བ་སོ་སོ་མ་ནེ་བཏང་ཆོག་ད་ཏིང་མ་ནེ་ད་བཀྲ་ཤིས་རབ་རྒྱས་སི་མ་རང་ཁོང་ཆོས་པ་ང་ཏང་ནིང་ཀ་རོ་ཟེར་བ་ལ་ཁོ་གྲྭ་པའི་སྤྲུལ་སྐུ་ཡི་སྐྱེ་བ་ཡིན་ཀ་རོ་སེ་ཏོ་མ་ཆ་ལུས་འདུག་ཟེར་ཀ་རོ། ཨོ་ལེ་ཨོ་ལེ་ཨོ་ལེ། ཨེ་ནི་ད་སོང་སོང་ཁོ་རང་མ་ནེ་ཆོས་པོ་ལ་ཧ་ཅང་ཡིན་ཀ་རོ་མི་ཚོགས་པ་གི་ཅན་ནི་ནོ་མུ་ཏིག་པོ་ལ་ཆོས་རྒྱལ་པོའི་ནང་ང་ཆོས་ཚར་དྲུག་པ་བདུན་པ་ལ་མུ་ཏིག་ལ་དྲུག་པ་ཡ་རེ། དྲུག་པ་ཁ་ཅན་ཡིན་ཀ་ཁོ། ཁོ་རང་སོ་སོ་མེ་མེ་ཀ་ཕི་ཏོག་ལས་སོང་སྟེ་མེ་མེ་ཀ་ནི་ཇོག་པོ་བ་སེ་སུམ་རྟགས་པོ་ཁྲིད་ཀ་ནོ། ཨེ་ནི་ཁོ་རང་རིག་པའང་ཡོད་དོ་བ་སོ་དང་། ཨེ་ནང་དེ་འབྲུག་ལུ་ཞལ་དེ་ལྟར་ན་ད་དེ་ང་རང་མུ་ཀུ་ལ་རིན་པོ་ཆེ་ཟེར་ཆ་དང་བཀྲ་ཤིས་རབ་རྒྱས་ཟེར་ཆ་མ་ན་མི་འོ་ལ་ཧ་མོ་གོ་ཨེ་ན་ཇོ་ངིན་མེད་པ་ན་ལ་དོ་མ་ན་ཅོག་གོ་ཟེར་ཏེ་ཡོད་པ་རེད་ད། མ་ན་ཧ་ཅང་ཡིན་ཀྱང་དེ་དེ་འབྲུག་ལུ་ངོ་ནི་སྐོར་པོ་མ་ན་ལག་ས་དེ་ཨེ་ཀ་ཤ་རེ་ཨེ་ཀ་མེ་ལི་ནང་དུ་འབྲུག་ལི་ཕེ་བི་དེ་ནི་ཅ་པི་རེ་མེ་སྐ་རེ་ཅ་པི་རེ་འདྲེ་ཆེ་འདུག་མི་ཀ་དེ་མེ་ན་མ་ན་སྐོར་མ་ན་ཟུག་མ་ན་ཟུག་མ་ན་ཨོ་ཟུ་ཧེ་རན་འདུག་ག་ལེ། འོ་ན་ལེ། འབྲུག་ལི་སྐོར་ལ་མ་ན་ཅང་ཤ་རྒྱུས་རང་མེད། ཤ་རྒྱུས་མ་ན་མེད་ཀྱང་དུ་དུ་དེ་ཏོག་ཅ་པི་རེ་བོར་གོ་ཤ་བོར་བོར་བོར་པ་ལང་ཧང་མང་གོ། ཨག་སེ་ང་ཚོར་ཆ་ལ་མ་ན། གོང་མ་ཁོ་རང་དེ་ལ་དྭགས་བུ་དི་སི་ཨེ་སོ་སི་ཨེ་ཤན་ཚུགས་ཆ་སི་ནང་འབྲུག་ལི་ལ་ཁ་ཡོད་ཀྱག་ཟེར་འདུག་པ་ཡིན་ཀ་བ་ཡང་ལེ། ལ་ལ་བུ་དི་སི་ཨེ་སོ་སི་ཨེ་ཤན་མིང་པོ་ཁོང་བོར་ཁ་པོ་གོང་མ་ལེ་ཡ་ཨ་ངོ་ལེ་ཅང་ཡོད་མི་འདུག་ཅི་ཅང་འདུག་ཅོག་གོ་ཤ་ནོག་ཟེར་རེད། ཀ་མི་ཊི་ཚུགས་ཆ་ན་དེ་ན་ཧོ་ཏང་ཟེར་ལེ་ཀ་ལོན་ནང་དེ་ཙག་ཡོད་ཀྱག་སང་ཨ་ན་ཁ་ཆུ་ཁྱོང་ས་རོག་དོང་ལང་ད་ཅི་ཟེར་དོང་ཁོང་ཆ་མེད་མེད། ཡ་འདུག་སེ་འདུག་སེ་འདུག་པ་སེ་བུ་དི་དེ་སོ་དེ་ནག་པོ་འདུག་ཅོག་ཟེར་རེད། སོ་ས་ཅོག་ཟེར་ཨོ་དེ་འདི་ཅོག་ཅོག་ཅོག་མ་ན་མང་པོ་ཅོག་ས་རོག་པ་ཏང་ང་ཏང་ག་རེ་གང་གང་ཡིད་དུ་ཡོང་བ་རེད་ཡ་རེད། མ་ན་ནང་པ་དེ་བུ་དི་ཨེ་སོ་སི་ཨེ་ཤན་ནི་ཁེ་ན་བཅའ་ཡིག་པོ་ཁོ་རང་ཀོན་སི་ཊི་ཊུ་ཤན་པོ་ཁོ་རང་གོ་མ་འབྲུག་ལུ་བྲིས་ཀ་ནོག་ཟེར་འདུག་པ། འབྲུག་ལུ་འདུག་པ་འབྲུག་ལུ་མ་ན་ཉེ་རང་འདུག་སེ་ཅི་ཅི་ནང་པོ་མ་ན་ཧ་ཅང་ཁ་སྤང་ཀ་རོག་པ་རེད། དེ་ན་ཁོ་ཕར་སི་ནང་དུ་མ་ནེ་ཐིག་མེད་ཀ་ནོག་ཀ་ནོག་ཡ། ཨ་ནི་དེ་ན་དག་ས་ཡུ་ཝ་ར་ན་སི་ཡུ་ནི་ཝར་སི་ཊི་ཡང་སོང་སེ་དག་ས་སཾ་སྐྲྀཏ་དང་ཧིན་དི་ནང་དུ་བྲིས་རིས་ཐོག་སེ་འདུག་ལེ། ཡ། ཨ་ནི་དེ་ན་གཙོ་བོ་དག་ས་ཁ་ཆུ་ལ་ཉེ་རང་ཁོ་དེ་ཁོ་རི་བགྲང་བྱ་འདུག་ཅེ་ན་མ་ལ་ཝ་ཀིལ་ཚང་མ་ཁོའི་ཀ་ཡོང་འདུག་ལེ། ཡ། ཝ་ཀིལ་བ་ཅི་བ་ཡོང་ས་ལ་ཁོའི་བུ་ཆ་ལོ། ཨ་ནི་ང་ཅི་ཨ་བེ་ཀ་མ་ལ་ཕི་ཏོག་ཨ་ནི་མ་ལ་མང་པོ་ཡོང་འདུག་ཉི་མ་ལ་ནི་དལ་མ་དལ་བ། དེ་ནས་ཕི་ཏོག་ཡོང་ཚར་ཏེ། ལོ་ཀ་ཡི་ནང་ཐོན་པ་ལེ། ཨོ་ལེ། ཨིས་ཏི་ཧ་ལ་ཟེར་ཀ་ཞིག་ལེ། ཨོ་ལེ། དོ་ལེ་དེ་ཌི་ཊེལ་བོར་དང་བ་ལ་དུ་ལ་ཅི་རོ་དུའི་དོན་དག་པོ་ཅི་ཟེར་ཡང་རོ་ཟེར་བ་ཀིལ་ངོན་མང་ཆ་ཡོང་འདུག་དོ་ང་ལ་དོ་གོ་ཤེས་ཙོག་དོ་ཨ་བ་དོ་ལ་ཌི་ཊེལ་ན་མཉམ་པོ་ཧ་གོ་བཏང་འདུག་སུ་ཡོང་ནང་ཧབ་ཀན་གྱི་མེ་ལེ་ཕི་ཏོག་ཨ་བའི་ནང་ཡང་ཐང་ཐང་ཀ་བཏང་ཐང་ཚང་མ་ཧ་གོ་བཏང་ཚེ་བཏང་ཚེ་འདི་ཡ། འདི་རུ་ཡོན་ཏན་མཁས་པ་ཅོག་པ་ཡོད་ད་ལེ། ད་དེ་ཡོག་ད་དོ་མ་ན་ཡིན་ནང་མ་ན་ཕངས་པ་ཡིན་ནོག་ད་ཁོ་རི་འདུག་འདུག་པོ་ང་ཅན་ཆོས་ཀ་ནོག་ལེ། ཨེ་ནི་ད་ལ་དྭགས་པ་ལ་མ་ན་དེས་ཀྱང་ཧ་ཅང་ཆོས་ཀ་ནོག་ཡིན་ནི་ཆ་འདི་ལ་ཕར་ས་ཚོད་ཅིག་བཏང་སྟེ་འདུག་ནོག་ཨ་ནོག་ཟེར་མཁན་ཡིན་ན་མ་ན་མ་ཡོང་། མ་ཀུ་རེ་རིན་པོ་ཆེ་ནོག་སུ་ད་ད་ཤེས་མཁན་པོ་ཙམ་མ་ཤེས་མཁན་པོ་མང་པ་ཡིན་པར་ད་འབུ་མཁན་འདུག་ན་མ་ཁག་པོ་འདུག་ནོག་ཡ།